ເຄ. ໄດ້ຫົວຂໍ້ຫຍັງ? ປະເພນີ. ອໍ ປະເພນີ. ສະແດງໄດ້ບໍ່? ໂຢ. ໃນປະເທດເຮົາໃນອະດີດຍາມສົງຄາມເນາະ ເຮົາກຽມຫຍັງໄປ? ເຮົາກຽມດາບ ຊິງຊິງ. ນອກຈາກດາບ ເຮົາກຽມຢ່າງອື່ນນຳ ແບບຊຸດ ແລ້ວກະດົນຕີ. ວ້າວ ແລ້ວກະໄປສູ້ກັບເຈົ້າ ຊິງ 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 ຊິງ. ວ້າວ. ໂອເຄ. ຊິໄປຫາທ່ານນີ້ແຫຼະ ຊິ ມັນຖືກໜອງຫຼາຍບໍ່? ບໍ່ ບໍ່ຖືກໜອງ. ຕາມຂ້ອຍຄິດວ່າ ປາກທ່ານນີ້ອາດຊິເບິດອາຍຸການຂອງລາວເອງ ເພາະລາວກໍຢູ່ມາເປັນ 50-60 ປີແລ້ວນະ ແຕ່ວ່າເກີດລູກມາ ມັນຕາຍລູກ ມັນແບບວ່າມັນບໍ່ສືບທອດມາເລີຍ. ເກີດລູກມາແລ້ວ ມັນຢູ່ໃນທຳມະຊາດຂອງເຮົານີ້ ນ້ຳ ແຕ່ກ່ອນນ້ຳເຮົາ ບ້ານເຮົາແຕ່ກີ້ ແຕ່ກ່ອນ ແຕ່ພໍ່ແຕ່ແມ່ ນ້ຳມັນບໍ່ໄດ້ຄືເກົ່າໃດ໋ ນ້ຳງາມໃສ ສາມາດກິນໄດ້ ນ້ຳຂອງນະ. ອັນນີ້ເຈົ້າກິນບໍ່ໄດ້ດອກ ມັນເປັນຝຸ່ນ ເປັນສາລະພັດຂອງມັນຕ່າງໆ ເຮົາອາບຍັງເປັນຕຸ່ມເປັນຕໍ ຂະໜາດສີດນ້ຳຄົນມັນບໍ່ ອັນນີ້ເປັນຕຸ່ມເປັນຕໍ. ເຮົາທຳໃນນ້ຳຂອງເຮົາ ມັນປາຂ່າເກີດມາ ຂ້ອຍຄິດວ່າເປັນແນວນັ້ນ ມັນຢູ່ນ້ຳຂອງນະ ຊິຫຍຸ້ງຍາກ. ຄືແຕ່ກີ້ແຕ່ກ່ອນນະ ຫຼາຍປີນະ ມາດຽວຕົວນີ້ຍັງໂຕປາກັນນະ ມັນໃສນະ ໂຕງາມມັນໃສນະ. ດຽວນີ້ໄປດຽວເບິ່ງຫາໂຕປາມັນໜັກ ນີ້ປາຂ່າຕົວນ້ອຍໆ ເກີດມາມັນກໍຊິກະແທກຕໍ່ກັບຈຸນີ້ ນ້ຳມັນກໍຈະເປັນພິດເປັນໄພແດ່ວ່າຊັ້ນຊະ ມັນຈະຕາຍ. ຍັງແຕ່ພໍ່ແຕ່ແມ່ເນາະ ຢູ່ມາເປັນຫຼາຍປີຫຼາຍຄົນນີ້ແຫຼະ ແກ່ຕົວໄປກໍເບິດ ເພາະວ່າມັນເປັນແນວນັ້ນ. ຫຼາຍຄົນກໍ ຫຼາຍຄົນກໍຖືກມອງແມ່ ຖືກຫຍັງ ຖືກອີ່ຫຍັງເອງ ກັບອີ່ຫຍັງເອງ ເຮົາເຫັນເລີຍ ປາຂ່າບໍ່ຄວນຖືກມອງແມ່ ບໍ່ຄວນຈັບ ຈັບຫົວ ມອງມັນໃສຂະໜາດ ໝໍກໍຟູຢູ່ກັບຕົມນະ ມອງມັນກໍຟູ ເຫຼືອ ແຕ່ກີ້ປາຂ່າຫຼາຍບໍ່ ແບບຕອນຕັ້ງແຕ່ແບບ 20-30 ປີຫຼັງນະ? ຫຼາຍ ຫຼາຍເນາະ. ເອີ ຫຼາຍແຕ່ບໍ່ໄດ້ຕາຍໃດ໋ ມັນໜີໄປເອງ ໜີໄປເອງ. ແຕ່ຊ່ວງ 30-40 ປີຫຼັງຫັ້ນຫຼາຍ ຫຼາຍແລ້ວກໍໜີໄປເອງ. ແລ້ວກໍໄດ້ ມັນກໍເລີ່ມເກີດມີໄພທຳມະຊາດໃຫ້ເຮົາມານີ້ແຫຼະ ໜີ ຢູ່ຄອບຢູ່ຄົວໜີ ກໍຍັງເຫຼືອຢູ່ປະມານເກົ້າໂຕ 10 ໂຕ. ບັດນີ້ເກົ້າໂຕ 10 ໂຕຫັ້ນຍົກໜີໄປອີກ ບໍ່ໄດ້ຕາຍໃດ໋ ຍັງເຫຼືອປາຂ່າຫັ້ນຫ້າໂຕ. ປັດຈຸບັນບາງໝໍຊິເບິດນີ້ນະ ຫ້າໂຕ ໜີໄປອີກສອງ ເຫຼືອສາມ. ເອົາ ໜີໄປ ໜີໄປອີກສອງ ເຫຼືອສາມ ບໍ່ໄດ້ຕາຍ ກໍຕາຍຕ້ອງໄດ້ເຮັດສົບ. ເອົາ ບໍ່ເຫັນເລີຍຫວາ? ບໍ່ເຫັນເລີຍ ຍັງເຫຼືອສາມ. ໄປຢູ່ກຳປູເຈຍ ເຫຼືອສາມນີ້ກໍເກີດລູກ ກໍເຫັນລູກແຕ່ລະປີ ເຫັນລູກນີ້ກໍຕາຍ ກໍເຈັບຫຼາຍຢູ່ ລູກມັນຕາຍ. ເອົາຄັກໆ ເຫຼືອສອງໂຕ ໂຕນີ້ລຽບຮ້ອຍເດີ ຕາຍຢູ່ແລ້ວ. ໂອ້ ເຫັນລອຍ ເອີ ໂຕນີ້ເຫັນສົບເບິດ ກະໄດ້ເຫັນສົບເບິດ. ໂອ້ ໂຕນີ້ໄປຫັ້ນບໍ່ເຫັນສົບເລີຍ ຕ້ອງລອງໜີໄປເລີຍ ເນາະ. ຖ້າມັນກໍຊິເຫັນເນາະ ຖ້າຕາຍ ບໍ່ ຖ້າຕາຍເຫັນ ມັນຕ້ອງມີຄົນເກັບ ວ່າມັນຕ້ອງ ເພາະມັນຕາຍມັນຕ້ອງຟູນະ. ພໍປາຂ່າມັນຫາຍໄປແລ້ວ ຄົນກໍຈະຫາຍໄປດ້ວຍນະ ຄົນທີ່ຈະໄປທ່ຽວ. ແມ່ນ ໃຊ່ໄໝຄັບ? ອໍ ຖ້າເກີດຫາຍໄປແລ້ວ ເຮົາຈະເໝືອນກັບ ຖ້າເກີດເຂົາມາ ເຂົາຈະມາດູແລແຜນ ໃນເມື່ອປາຂ່າມັນໄມ່ມີ ເຂົາກໍໄມ່ມາເລີຍນະ. ເຂົາກໍບໍ່ຄ່ອຍມາ ບໍ່ຄ່ອຍມາ ໜ້ອຍລົງ ໜ້ອຍລົງ. ໃນເມື່ອກ່ອນບ້ານເຮົານີ້ ກິດຈະການຂອງບ້ານເຮົານີ້ ມັນເປັນແຫຼ່ງທ່ອງທ່ຽວເປັນຫຼັກ ຊ່ວງໄລຍະມີປາຂ່າ ເພາະວ່າແຂກມາກໍມາດູປາຂ່າ. ຫຼັງຈາກປາຂ່າເບິດແລ້ວ ແຂກກໍບວດ ແຂກກໍຫຼຸດລົງ. ດຽວນີ້ໄວລຸ້ນເຂົາເຈົ້າກໍໄປເຮັດວຽກຢູ່ໄທຫຼາຍເນາະ. ໂອ້ ຫຼາຍ ໂອ້ ຫຼາຍ ມັນເຫຼືອແຕ່ຜູ້ເຖົ້າ ລູກເອົາຫຼານເດ້ ລູກຂ້ອຍໄປເບິດ ໄປເອົາຫຼານເດ້ ຫຼານສອງຄົນ ໄປເບິດແລ້ວ ຢູ່ບ້ານດຽວກັນເບິດ. ວຽງຈັນຢູ່ ຢູ່ວຽງຈັນໄປໄທຄືກັນ. ພວກທີ່ໄປທຳງານຢູ່ປະເທດໄທ ມີເຮືອນມີຊານ ມີພໍ່ແມ່ຢູ່ຫຼັງ ຫຼັງພໍ່ແມ່ໃສ່ແຫວນເຕັມມື ສ້ອຍເຕັມຄໍ ໄລ່ມາຈາກພຸ້ນແຫຼະເບິດ ອີ່ຫຼີ. ເອີ ກໍບໍ່ແມ່ນວ່າພີ່ນ້ອງເຂົາໄປຕຳນ້ອງ ກໍຫາແມ່ຫາປູຫາປາບ້ານເຮົານີ້ ການຄອງຊີບບ້ານເຮົານີ້ ບໍ່ໄດ້ຫຍັງດອກ ໄດ້ມາກໍກິນເບິດ ໄດ້ມາໄດ້ຫຼາຍແທ້ ຫາຢູ່ລາວນີ້ໄດ້ຫຼາຍແທ້ ມື້ໜຶ່ງນີ້ຫາໄດ້ມັນກໍເປັນລ້ານກໍມີ ເປັນລ້ານ 2 ລ້ານກໍມີ ໄດ້ຫາປາມັນບໍ່ໄດ້ທຸກມື້ແຫຼະນະ ໄດ້ມື້ນີ້ 5-6 ໂລ ມື້ໜຶ່ງໄດ້ໄປ 4-5 ໂລ ມັນຈະໃຊ້ໃຫ້ເບິດແມ່ກັບຫຼານເນາະ ນ້ຳມັນລົດ ນ້ຳມັນລາກໄປມາ ແຕ່ມັນຢູ່ຫັ້ນມັນກໍເຮັດງານກັບທີ່ ເກັບໜ້ອຍໆຢູ່ ແຕ່ວ່າມັນມີການໂຮມໄປຫຼາຍໆ ເອີ ບໍ່ໄດ້ສູ້ ບໍ່ໄດ້ຈ່າຍໂນ່ນຈ່າຍນີ້ ຈ່າຍນັ້ນຈ່າຍນີ້ ຈ່າຍເຂົ້າຈ່າຍຄ່າເຂົ້າຄ່ານ້ຳ ຄ່າກິນຄ່າຢາ ບໍ່ໄດ້ຈ່າຍ ມັນກໍ ໂອ້ ມີເງິນເກັບມາຫຼາຍປານນັ້ນດອກ ເຮືອນຊານບ້ານຊ່ອງບໍ່ປະໝາດດອກ ແລ້ວນີ້ເຮົາມາໄລ່ມາຈາກຄົນແລກ ຂ້ອຍວ່າ ເອີ ມີກໍແມ່ນແລ້ວນີ້ ໄລ່ມາຈາກເພິ່ນແຫຼະ ຈາກລູກຈາກເຕົ້າເພິ່ນແຫຼະ ຫຼືວ່າໄດ້ສະເພາະກັບລູກບໍ່ ກໍບໍ່ແມ່ນ ກໍພໍ່ແມ່ຫາງານເສີມເຕີມເຂົານະ ຊ່ອຍເຫຼືອເກື້ອກູນກັນໄປ. ຖ້າມັນຢູ່ກັບເຮົາແທ້ໆ ມັນກໍວ່າມັນຊິໜັກເຮົາຫຼາຍໆກວ່າ. ແມ່ນລູກເຕົ້າມັນກໍຊ່າງຊິຫາຫຼາຍເນາະ ທາງອີ່ພໍ່ອີ່ແມ່. ເອົ້າ ຜູ້ໃດເມືອເມືອງໄທເມືອງມອນ ລູກເຕົ້າກໍບໍ່ໄດ້ຈັບໄດ້ປານ ຖາມຫາອີ່ພໍ່ອີ່ແມ່ ພໍ່ແມ່ກໍມີທ່າແຮງ ມີຫຼັກໝານແດ່ ກໍພໍໄດ້ພົບໄດ້ດູ. ບ້ານເຮົານີ້ເຂົາກໍໄປຫຼາຍ ໄປປະເທດໄທ. ທີ່ນີ້ມີຄວາມເຊື່ອຫຍັງບໍ່ ກ່ຽວກັບປາ ເຫັນຢູ່ໃກ້ນ້ຳໃຊ່ໄໝ? ນິທານ ຂ້າມຜານາງສີດາ ເປັນນິທານເດ້. ອໍ ຢູ່ແຖວນີ້ ບໍ່ ຕອນນັ້ນມີປຶກ ມັນເບິດໄປແລ້ວເດ້. ຫົວໜ້າພໍ່ໃຫຍ່ບ້ານກໍຊິເລົ່າໄດ້ ວ່າເພິ່ນຢູ່ເທິງ ຊິເລົ່ານິທານຂ້າມຜານາງສີດາໃຫ້ຟັງ. ແຖວແຄມນ້ຳນີ້ມີເລື່ອງເລົ່າຫຍັງບໍ່ ເປັນນິທານຫຍັງທີ່ພໍ່ເຄີຍໄດ້ຍິນມາຈາກຜູ້ເຖົ້າຜູ້ແກ່ ກ່ຽວກັບນ້ຳບໍ່? ແລ້ວກໍໂຕໃດກໍນິທານນັ້ນ ນາງສີດາ ກັນເຮົາໄປຖາມເຂົາເຈົ້າ ຢາກຟັງ ຢາກຟັງວ່າບໍ່ເຄີຍໄດ້ຍິນ. ໂຕນີ້ນີ້ ຕາມຄວາມເຊື່ອເລີຍ ຢູ່ໃນເມືອງໃນວັງມັນຕ້ອງມີເຈົ້າເມືອງເຈົ້າວັງວ່າຊັ້ນຊະ. ເໝືອນດຽວກັນກັບຄວາມເຊື່ອຂອງຢູ່ໃນໄທໃນມອນ ເຂົາກໍວ່າມີພະຍານາກ ພະຍາໂກນນັ້ນນີ້ ເຂົາກໍວ່າກັນໄປ. ແຕ່ວ່າເລື່ອງນິທານນາງສີດາປາຄານີ້ ພໍ່ກໍໄດ້ຍິນຕັ້ງແຕ່ອີ່ພໍ່ອີ່ແມ່ເວົ້າມາ ຄູອາຈານເຄີຍວ່າ ເພິ່ນກໍວ່າ ມາເບິ່ງຕົວຈິງແລ້ວກໍຄືແມ່ນ. ສະໄໝນັ້ນເອີ້ນວ່າລະຫວ່າງຄົນກັບນົກ ມັນປະສານກັນໄດ້ ແຕ່ພຸ້ນວ່າຊັ້ນຊະ. ບາດນີ້ລົງມາມັນຊິມີເສນາ ເພິ່ນກໍຊິມີໄກ່ ມີນີ້ແຫຼະ ມີນົກຍູງ ມີກົບ ມີອັນນັ້ນນະ ນົກອຽງ ຫຍັງນີ້ແຫຼະ ປະມານນີ້. ມາ ມັນຊິແມ່ນກອນປະເພດບໍ່ ມັນຊິແມ່ນອັນນີ້ບໍ່ ອັນນີ້ກໍບໍ່ເຂົ້າໃຈ ເພາະວ່າມາຮອດເນາະ ມໍໃກ້ໆ ແລ້ວກໍເອີ້ນວ່າຊິຈອດ ເອົາໄກ່ມັນນີ້ມາຈອດ ຈອດ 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 ໄກ່ມັນວ່າ ໄກ່ສັ່ງຈອດ ອ້າຍໜຸ່ມໆວ່າແປວວົງ ແປວວົງ ລຸກແປວເລີ ໜຸ່ມໆວ່າ. ບາດນີ້ນາງສີດາກັບທ້າວຂາວກໍຟັງຄວາມຊຸມນີ້ ກົບໂຕນລົງໄປວ່າມັນຊິເລິກບໍ່ ມັນຊິຕື້ນ ກົບໂຕນລົງໄປວ່າເລິກໆໆໆ ກໍກົບວ່າ ບັດຂຽດໂຕນລົງໄປວ່າແອງ ມັນເວົ້າເລື່ອງມອງຂຽດວ່າ ກໍເລີຍວ່າໝູ່ອຽງນີ້ບອກວ່າເສຍຂອງເສຍແທ່ງ ເສຍຂອງເສຍແທ່ງ ໝູ່ອຽງວ່າ ໝໍ ຈັ່ງວ່າຟັງຄວາມນົກຍູງສັກໃຫ້ ວ່າແປວວົງ ສັກລົງມານົກຍູງຕາຍ ຕາຍເບິດຜົວເບິດເມຍ. ບາດນີ້ນາງສີດາກໍຕາຍໄປເປັນນົກສີດາ ນົກສີດາຂາເຫຼືອງໆ ສົບເຫຼືອງໂຕຂາວນະ. ບັດທ້າວຂາວຕາຍເປັນປາຄານະ. ບາດນີ້ໃນນິຍາມມັນກໍມາຟັງນິທານ ມາເບິ່ງວ່າເຂົາຊຸກລ້ຽງກັນຢູ່ທີ່ໃດ ຫຼືວ່າເຮົາເຫັນແຕ່ຢູ່ນີ້ບໍ່ ໃນຢູ່ໂລກຢູ່ນີ້ ເຮົາບໍ່ເຫັນວ່າຊັ້ນຊະນະ. ເຮົາເຫັນວ່າປັດຈຸບັນຢູ່ທ້ອງຖິ່ນບ້ານເຮົາ ຍາມຟ້າຂຶ້ນແມ່ນປາຄາອຸ້ມປາ ພູດຂຶ້ນ ນົກສີດາເປັນຕົວກິນ. ປາຄາພູດຂຶ້ນແມ່ນພູດປາຂຶ້ນ ນົກສີດາບິນແຊວເອົາປາກິນ ແມ່ນເຂົາລ້ຽງກັນເລີຍ. ລະຫວ່າງປາຄາກັບນົກສີດານັ້ນ ດຽວນີ້ມັນຫາຍ ນົກສີດາບໍ່ມີ ປາຄາກໍຫາຍນຳກັນໄປເບິດໃນວັງຕົວນີ້. ປາຄາອາດຈະເປັນສັນຍະລັກຂອງການປົກປັກຮັກສານ້ຳໃນແຫຼ່ງໜຶ່ງ. ຊິເປັນແບບນັ້ນແຫຼະ ເປັນແບບນັ້ນ. ແຕ່ວ່າເຂົາມີຄວາມສາມັກຄີກັນດີເດ້ ມີຄວາມສາມັກຄີກັນ. ເພິ່ງພາອາໄສປາ ເພິ່ງພາອາໄສຄົນ ຄົນ ແມ່ນໆໆໆ ອາໄສທຳມະຊາດຢູ່ອ້ອມຂ້າງ. ແມ່ນ ເວລາເຮືອເຮົາເປັນຫຍັງນີ້ນະ ເຂົາຊິຟູຢູ່ໃກ້ໆ ເຈາະເຮົາ ອູ້ມເຮົາດອກ ໂດຍ ຟູຟັດ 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 ອູ້ມເຮົາຢູ່ ເຂົາຮັກສາເຮົາ. ເຫດການຕາຍ ແລະ ການສູນພັນຂອງປາຄາ ໝາຍຄວາມວ່າສາເຫດຕາຍເນາະ ບາງຄົນຄືລະວ່າເປັນນຳອີ່ສັງແຫຼະ ເຂົາເອີ້ນວ່າ ສະເພາະໃນນ້ຳເນາະ ອີ່ຫຍັງອີ່ຫຍັງນີ້ນະ ສານພິດໃນນ້ຳ ໃນນັ້ນນີ້ກໍວ່າໄປ ກໍ ບາງຄົນກໍວ່າເປັນອັນເຮັດກັບໄຟຟ້ານີ້ ມັນເກີດວ່າມັນມີພວກກະທົບກະເທືອນກັນບໍ່ ຕາມວິທະຍາສາດ ກໍວ່າກັນໄປ. ເຮົານີ້ເບື້ອງພໍ່ໃຫຍ່ເອງໝັ້ນໃຈວ່າມັນບໍ່ເກີດ ບໍ່ເກີດ ສາເຫດມັນບໍ່ເກີດ. ຖ້າວ່ານ້ຳມັນຊິມີສານເຄມີ ມັນເບື່ອ ມັນຕ້ານ ຕ້ານນ້ຳຂອງ ມັນຕ້ອງຕາຍເນາະ. ອັນນີ້ເຂົາກໍເກີດກັບນ້ຳ ວ່າຊັ້ນຊະ. ສາເຫດຕາຍແມ່ນເວົ້າເລື່ອງເຄື່ອງມືຫາປາມັນທັນສະໄໝ. ໂດຍ ເຄື່ອງມືຫາປາມັນທັນສະໄໝໂພດ ດຽວນີ້ນະ ມັນຊິຄືກັບວ່າ ເຂົ້າໜີນາ ປາໜີນ້ຳ ຄືກັນກັບພໍ່ແມ່ເຄີຍວ່າ ກໍແມ່ນແລ້ວ ເຮົາຫາແບບຫຼັກສູດ ມັນບໍ່ໜີ ເຮັດຈັ່ງໃດ? ລູກຄືເພິ່ນຄືວ່າ ລູກລົງເບິ່ງຕາມຕະຫຼາດຕ່າງປະເທດ ມັນກອງຢູ່ທີ່ພຸ້ນຢູ່ປ່າ ຢູ່ນອກຕະຫຼາດປາກເຊ ນີ້ສ່ຳນີ້ ມັນກໍຂົນຂຶ້ນມາເປັນລົດ ເປັນລົດ ເປັນລົດ ເປັນລົດໄປຂາຍ. ເພາະວ່າ ຄືພໍ່ນີ້ຈັ່ງໃດຈັ່ງວ່າ ປາຂ່າເຮົາຫຼັບ ຍ້ອນຫຍັງ? ຍ້ອນເຂົາກໍເອົາໝໍ້ໄຟຊັອດເອົາປາຂຶ້ນເມືອ ມີແຕ່ວ່າກະແສໄຟ ມັນຕາຍ ກໍມັນຊິຫຼັບ. ຕາມທີ່ລູກໄປຄົ້ນຫາເບິ່ງອິນເຕີເນັດ ປາຂ່າເປັນໂຕສຸດທ້າຍທີ່ຕາຍນະ ແລ້ວມັນ ເຂົາເຈົ້າຄາດການວ່າມັນຕາຍມາຈາກກຳປູເຈຍແລ້ວໄຫຼມາ ອາດຈະເປັນການທີ່ຄົນເອົາເຄື່ອງໄປຊັອດ ແລ້ວກໍໄປຕິດໝໍ້ນີ້. ແມ່ນ ປາໂຕສຸດທ້າຍ ໂຕມັນໂດດນ້ຳຫັ້ນບໍ? ໂດຍ ໂຕນັ້ນແຫຼະ ໂອ້ຍ ພໍນ້ຳຕາຊຶມນຳນະ ເວົ້າອີ່ຫຼີ. ມັນກໍວ່າພໍ່ນີ້ບ້າ ບ້າກະຕາມ ຫຍັງກະຕາມ ພວກເຈົ້າເອີຍ ພວກເຈົ້າກໍຊິເປັນມານຮ້ານນັ້ນແຫຼະ. ເຮົາກໍວ່າເຮົາກໍຊິຮ້ານຄືກັນ ແຕ່ກ່ອນເຮືອ 40-50 ລຳ ເຮົາກໍໄປຕາຍຢູ່ນີ້ນະ. ແຂກມາເຕັມ ລົງເມືອງປາຂ່າ ແຂກມາບ້ານຄອນບ້ານເດດ ແຕ່ກ່ອນນະ ໝາຍເຖິງວ່ານອນສີ່ຄືນ ສາມຄືນ ຫ້າຄືນ ເຂົານອນ ທ່ຽວນຳເຫນຳທາງ ນຳໂຕການມາເມືອງປາຂ່າ ເຂົາຈະເຫັນ. ດຽວນີ້ນັ້ນຄືນໜຶ່ງສອງຄັກ ເພາະວ່າເຂົາມາເບິ່ງຕັ້ງແຕ່ນ້ຳຕົກນີ້ ມີໄດ້ຂີ່ລົດເລາະເບິ່ງທຳມະຊາດຂອງເຂົາ ມັນບໍ່ມີໂຕນີ້ຊ່ອຍກັນ ເພາະວ່າປາຂ່າເຮົາບໍ່ຖື ມັນໄປຢູ່ທົ່ງພຽງ. ພໍพูดตรงๆ ไม่รู้ว่าถามซ้ำไปหรือยัง ที่แบบว่าคนย้ายไปอยู่ที่อื่น เพราะว่าพอธุรกิจท่องเที่ยวมันน้อยลง คนก็อาจจะไปฝั่งไทยบ้าง หรือไปเมืองอื่น ไปอะไรอย่างเงี้ยครับ คนประชาชนที่อยู่ตรงนี้เขาจะน้อยลງເລື້ອຍໆ ຫຼືເປົ່າ? ກໍໂຕນີ້ກໍມີສ່ວນ ໝາຍຄວາມວ່າ ໜຶ່ງມາເສດຖະກິດມັນຝືດເຄືອງ ມັນບໍ່ດີປານໃດເນາະ ແລ້ວກໍບາງອັນແລ້ວກໍເອົາແຕ່ຕາມໃຈມັກ ບາງຄົນຢູ່ບ້ານເຮົານີ້ກໍເວົ້າເລື່ອງເຮົາປູກຝັງ ລ້ຽງສັດ ເປັນຕົວສຳຮອງ ກໍເຮັດນາເປັນຕົວຕໍ່ ວ່າຊັ້ນຊະ ຢູ່ບ້ານເຮົານີ້. ແລ້ວກໍບາງຄົນເຂົາກໍວ່າ ໄປທຳການທຳງານ ເຂົາວ່າມີ ຄືວ່າໃນເຮືອນນີ້ມີ 10 ຄົນຈັ່ງຊີ້ນະ ກໍໄປທຳງານສາມຄົນ ມັນກໍຍັງເຈັດຊັ້ນນະ. ບາງອັນ ບາງເທື່ອກໍໄປທຳງານຢູ່ເມືອງໄທ ເທື່ອກໍໄປແຖວນະຄອນຫຼວງ ແຖວອີ່ສັງແຫຼະ ເມື່ອໄປຄູບາ. ກໍເລີຍເຮັດໃຫ້ຄະນະເຂົາເຈົ້າຄ່ອຍໆແບບມີຄົນແບບບໍ່ຫຼິ້ນ ແລ້ວກໍຄ່ອຍໜ້ອຍລົງ ໜ້ອຍລົງ. ແລ້ວກໍຄັນເຮົາເອົາ ເຂົາເອີ້ນວ່າເຮົາປັບເອົາສິລະປະຕົວເກົ່າມາປ່ຽນເປັນຮູບແບບໃໝ່ ຫຼືວ່າມີການພັດທະນາງານທີ່ມັນມີຄວາມຮ່ວມສະໄໝ ເລື່ອງລາວປັດຈຸບັນ ຫຼືວ່າເລື່ອງສິ່ງແວດລ້ອມຈັ່ງຊີ້ ອັນເຂົ້າໄປນຳ ກໍຈະເປັນການທີ່ວ່າສົ່ງເສີມທາງສິລະປະຕົວນັ້ນນຳ ວ່າບໍ່ໃຫ້ມັນຕາຍໄປຫັ້ນນະ. ແລະ ອີກດ້ານໜຶ່ງມັນກໍເລົ່າເລື່ອງຄວາມເປັນປັດຈຸບັນນຳ ອາດຈະສະທ້ອນເຖິງທຳມະຊາດ ເລື່ອງລາວຕ່າງໆ. ທີ່ຈິງເລື່ອງລາວໂຕບັກເຕີເອງ ມັນກໍສາມາດແບບເອົາມາພັດທະນາເປັນ ແຕ່ງເປັນເລື່ອງໃໝ່ໄດ້ຫຼາຍ. ໂດຍ. ພໍໄດ້ຣີເສີດເລິກໆເຂົ້າໄປ ມັນກໍຈະມີແຕ່ລະຂົງເຂດ ມັນກໍຈະມີຄວາມແຕກຕ່າງກັນໃນຄວາມເຊື່ອດ້ານນີ້ ແລະ ການທີ່ນຳສະເໜີເລື່ອງນີ້ຂຶ້ນມາ ອ້ອມເຊື່ອວ່າມັນຈະມີບົດບາດຢູ່ໃນສ່ວນຂອງເລື່ອງ ອາດຈະເປັນເລື່ອງຂອງສິນລະທຳຊະສ່ວນໜຶ່ງ ກໍເປັນສ່ວນໃຫຍ່ ເພາະວ່າຜີ ເມື່ອເຮົາໄດ້ຍິນຄຳວ່າຜີ ເຮົາຈະຮູ້ສຶກເຖິງຄວາມຊົ່ວຮ້າຍຊະສ່ວນໃຫຍ່ ແລະ ເມື່ອເຮົານຳສະເໜີອອກມາ ມັນກໍຈະເປັນໃນທາງເລື່ອງຂອງສາສະໜາບໍ ຫຼືວ່າມັນກໍຈະຍ້ອນໄປເຖິງວ່າໃນຄົນໃນອະດີດ ເຂົາເຈົ້າມີຄວາມເຊື່ອແນວໃດກັບເລື່ອງພວກນີ້ ແລ້ວສັງຄົມເຂົາເຈົ້າ ມັນກໍສະທ້ອນໃຫ້ເຫັນວ່າສັງຄົມເຂົາເຈົ້າມັນມີຄວາມ ມີການປູກຝັງໃນເລື່ອງພວກນີ້ຫຼາຍ ໃນແຕ່ລະທ້ອງຖິ່ນທີ່ມັນກະແຕກຕ່າງກັນໄປ ທີ່ມັນມີຄວາມເຊື່ອເລື່ອງນີ້. ເຈົ້າ ເຂົ້າໃຈຫຼາຍ ແບບທີ່ເກີດຂຶ້ນໃນສັງຄົມປັດຈຸບັນໄດ້ບໍ່? ໃນເມື່ອສັງຄົມມີການປ່ຽນແປງຢ່າງໄວວາ, ທ່ານຈະໃຊ້ສິລະປະແບບໃດເພື່ອສື່ສານກັບສັງຄົມ? ແລ້ວທຸກຄົນຄິດວ່າສິລະປະສຳຄັນບໍ່? ແມ່ນບໍ່? ເພາະວ່າຖ້າຫາກບໍ່ມີສິລະປະ ເຮົາຄິດວ່າມັນຈະເປັນສິ່ງໜຶ່ງທີ່ມັນເຮັດໃຫ້ແບບ ເຂົາເອີ້ນວ່າຫຍັງ? ເຂົາເອີ້ນວ່າມັນຈະເປັນແບບ ສິລະປະມັນເປັນໂຕຂັບເຄື່ອນ ເພື່ອໃຫ້ຄົນໄດ້ຕະໜັກເຖິງບັນຫາໃດໜຶ່ງ. ຖ້າຫາກບໍ່ມີສິລະປະ ຫຼື ບໍ່ມີສິ່ງອື່ນໆທີ່ມາປຸກປະເດັນໂຕນີ້ຂຶ້ນມາ, ເຮົາອາດຈະບໍ່ຕະໜັກເຖິງມັນກໍໄດ້. ບໍ່ຕ່າງກັບສິ່ງແວດລ້ອມ ຫຼື ພາວະໂລກຮ້ອນ ຫຼື ຕ່າງໆ ຫຼື ການສູນເສຍ. ເພາະວ່າລ້ວນແລ້ວສິລະປະເປັນໂຕນຳສະເໜີ ແລະ ໂຕຈຸດປະເດັນໃຫ້ມັນມີການປ່ຽນແປງ. ໂດຍ. ໂດຍ ຂອບໃຈຫຼາຍໆ. ຢາກຮູ້ເຕັກນິກ ຫຼື ວິທີການເຮັດວຽກຂອງພວກເຈົ້າວ່າ ມັນຕ້ອງມີຄົນເສຍສະຫຼະບໍ່ ຫຼືວ່າຊິເລັ່ງຈັ່ງໃດນະ? ຢາກຮູ້. ໂອເຄ ແນ່ນອນເຮົາມີຫຼາຍຄົນ ແຖມເປັນສິລະປິນໝົດ ແນ່ນອນຕ້ອງຕີກັນຢູ່ແລ້ວ. ແຕ່ໃນການຕີກັນ ພວກເຮົາບໍ່ໄດ້ຕີກັນໃນເຊີງແບບເອົາແຕ່ໃຈ ແຕ່ເປັນການຕີກັນເພື່ອໃຫ້ໄດ້ເຫດຜົນ ແລະ ເຫດຜົນທີ່ມັນສົມເຫດສົມຜົນທີ່ສຸດ. ບໍ່ໄດ້ມີຫຼາຍຂະໜາດນັ້ນ ດ້ວຍຄວາມທີ່ເຮົານຳສະເໜີແກ່ນຫຼັກຄືວິຊາຜີ ຖ້າມີວິຊາຜີໃນຫ້ອງຮຽນ ເຮົາຊິສອນຫຍັງ? ກໍເລີຍໄດ້ແບ່ງເປັນຫ້າຫົວຂໍ້ຫຼັກ ແລະ ໃຫ້ທຸກຄົນເລືອກສິ່ງທີ່ຕົວເອງສົນໃຈ ແລະ ຈັບຄູ່ກັນເຮັດ ເຊິ່ງມັນກໍຈະຂັດແຍ່ງກັນຢູ່. ໂອເຄເນາະ ຄັນສຳລັບເຮົາກໍຄືສ່ວນຫຼາຍນະ ຄົນລາວເຮົາບໍ່ຄ່ອຍທີ່ຈະໃຫ້ຄຸນຄ່າໃນງານສິລະປະ. ກໍຄືແບບວ່າບາງເທື່ອກໍ ບາງເທື່ອເຫັນກໍມັນແມ່ນອີ່ຫຍັງອັນນີ້ ບາງເທື່ອກໍວ່າມັນແມ່ນຫຍັງຫວາ ເຮົາເບິ່ງເຮົາກໍບໍ່ໄດ້ເຂົ້າໃຈ ແລ້ວກໍເບິ່ງແລ້ວກໍໄປເລີຍ ໄປເລີຍ ເຂົ້າບໍ່ເຖິງແລ້ວກໍໄປເລີຍ ໂດຍທີ່ວ່າບໍ່ໄດ້ຢຸດວິເຄາະຄະນິງເບິ່ງສິ່ງທີ່ວ່າຕັ້ງໄວ້ທາງໜ້າວ່າສິລະປິນນັ້ນເຂົາຢາກສື່ເຖິງຫຍັງ ເຂົາຢາກໃຫ້ຄວາມໝາຍຫຍັງກັບຜູ້ທີ່ເບິ່ງ ຊິປະມານນີ້ລະ. ໂດຍ. ມາແຕ່ເຊົ້າ ຄົນພວມນອນກໍໄດ້ ວ່າ ເພິ່ນກໍຈະນອນເວັນເປັນໃດ ດຽວນີ້ມີວຽກມີງານ ເຮົາວ່າຊິທຳການສະແດງ ໃຫ້ຍອດທອງຢູ່ໃສແມ່ແກ້ວ ເອີ້ນຍອດທອງເບິ່ງ ໂອ້ຍ ຂະໜາດເອີ້ນຍອດທອງ ຊ່າງມັນກິນເຫຼົ້າກິນຢາ ຍອດທອງ ທອງຍອດ ຍອດທອງ.